ဟိုလာရဲ့ဒီရင်သာကင်းဆက်လန်းတွေလေးဆိုလဲဟိုလာရဲ့ကိုအဲ့လိုတံမိုးထားပြီးတော့ဗောနော်အရန်စူးစားခဲ့တာဗောတခါမှအဲ့စကားရရလို့မညီးဘူးအဲ့ဘလောက်ပြင်မဲ့ပြင်မဲ့ဗောနော်အဲ့လိုလောက်တာဆိုတော့ဟိုလာပေးရတာနဲ့ဟိုလာပြန်ရတာနဲ့ကတမ်းပါတယ်လို့ချင်းလဲရန်ကုန်မြို့ရောက်ဖို့ချိန်လိုက်တာဟိုလာရဲ့ငယ်ရဲတဲ့အချိန်နေရောဟိုလာ၃နှစ်လောက် ဒီစကားတစ်ခုတည်းမှာပဲဒီစကားအောင်ပုံဖော်ရင်းနဲ့အချိန်လေးကုန်ခဲ့ရတာပေါ့နော်အဲ့၃နှစ်လောက်ပြည်သက်တဲ့အဆက်အသွယ်ပြတ်ခဲ့ရတယ်တခြားဘာမှမရိုက်ရဘူးလူများလိုရှာမှုဘာမှမရှိဘူးလိုက်စေးလေးတွေပဲဟိုလာမအဲ့တော့ရှိခဲ့ရပေါ့နော်ဟိုလာကဟိုမြဲတမ်းဘာလုပ်ပဲလို့မြဲတမ်းစီစဉ်တာထားရပေါ့နော်ဟိုလာလုပ်လေးကိုလည်းဟိုလာချစ်တယ် ဟိုလာရဲ့ဒီရင်သာကင်းဆက်လန်းတွေလေးဆိုလဲဟိုလာရန်ကိုအဲ့လိုတံမိုးထားပြီးတော့ပေါ့နော်အရန်စူးစားခဲ့တာပေါ့တခါမှအဲ့စကားရရလို့မညီးဘူးအဲ့ဘလောက်ပြင်မဲ့ပြင်မဲ့ပေါ့နော်အဲ့လိုလောက်တာဆိုတော့ဟိုလာပေးရတာနဲ့ဟိုလာပြန်ရတာနဲ့ကတန်ပါတယ်လို့အဲ့လိုထင်နေပေါ့နော်ဟိုလာရဲ့ငယ်ရဲတဲ့အချိန်နေရောဟိုလာ၃နှစ်လောက်ဒီစကားတစ်ခုတည်းမှာပဲဒီစကားအောင်ပုံဖော်ရင်းနဲ့အချိန်
the shampoo bahama machine. I like silly river, Ulama, Iran, Shigea, Bono, Tame, allow chain, Pisa, Kayas, the Tony Lawson, Mandan, Pio, I'm low, series, and Tony Agala down, Yalu Yani, Bono, that cha, oh, series, so you bought the guard garden and will allow. ချင်းမြင်များကြီးပေးခဲ့အောင်လာရိုက်တော့အသက်20နှစ်ဆက်တပဲရှိသေးတယ်ပြလိုက်ချင်းကြာ25လောက်ချက်သွားပြီပေါ့နော်ဒါမဲ့ဟိုလာကြိုးစားတာနဲ့ဟိုလာကိုပြိတ္တပြန်ပေးတာအရန်ကိုဟိုလာတော့ထိုက်တန်ပါတယ်အဲ့တော့လည်းအရန်ကုန်တယ်ဟိုလာနေဘတ်တွေတော်လို့ရှင့်ဟိုလာကိုအရန်တိကြတယ်ပေါ့နော်ရင်နာတာခင်ဆိုပြိတ္တတရားလာ20ကြာတယ်တပုတ်နေလာရိုက်ကြအဲ့ချိန်ဆိုဟိုလာအရန်ပြောတယ်ဘလောက်ပဲမျက်
င်းဆိုပြီးတော့လုံးဝအဲ့လိုမျိုးသိမပြုကြတာပေါ့ဆော်ဝီလာရန်ကိုပြောပါတယ်ပြီးတော့အခုလက်ရှိရိုက်နေတဲ့နုထမင်းရုပ်ရှင်ဇာတ်ကားကြီးပေါ့ဝီလာမနေ့ကရိုက်ပြီးလို့ပြင်ဦးလျာနေမနေ့ညတန်းတက်လာတာပေါ့အခုရန်ကုန်ညရောက်ပြီးတော့မနေ့ကျတော့ဒီဂရန်ပဲဖွင့်ပေါ်လာတာပေါ့နော်ခင်းကိုရန်ကုန်မိဘတွေများမွေးခင်တိတ်ကောင်းပါပဲအဲ့ဒါမှရန်ကုန်သူကြီးဖြစ်မှာသမီးရလေခက်ရန်ကုန်ကွယ်ဟုတ်တယ်ဝီလာအမှန်တိုင်းပြအဲ့လိုမျိုးနည်းနည်းတူတာလေးကြတော့ဝီလာဟိုပြိတ္တနဲ့ကြတော့လေ confidence သိမ့်မရှိပြီးတော့ဟိုပြိတ္တတွေဟိုစင်မော်ဒီပိုင်းမှာဆိုနည်းနည်းအဲ့လိုပေါ်သွားမှာတော့နည်းနည်းအဲ့လိုမျိုးစိုးရိမ်တဲ့အခါကြတော့အရှိတွေပေါ့နော်အရှိတွေဝတ်တာပေါ့ evening gown လို့အရှိလေးဝတ်တာဟိုရင်တွေကလည်းအဲ့လိုအရှိလေးတွေဝတ်တယ်လက်ရှိပေါ့လုံလုံချုံချုံဝတ်တာပေါ့နော်ဒါမဲ့အခါလေးကြတော့လေကငယ်သေးရဲ့လေအသက်25ဆိုတော့ငယ်သေးတဲ့ခါကျတော့ဟိုလာအခုနည်းနည်းလူငယ်ဆက်ဆက်လေးနေဖို့ဆုံးဖြတ်တာအဓိကတော့ဟိုလာဟိုရင်းနှသာခင်ခင်ဇက်ကောင်ကရင်းနှသာခင်ခင်ဆိုတော့ဒီခါလေးပွဲတွေတက်လို့ရှင်အာဒီဆိုင်ရှင်ကဟိုလာပြောတယ်ပေါ့နော်ရင်းနှသာခင်ခင်လို့ဝတ်ပေးပါအာရင်းသာခင်လို့တက်ပေးပါဆိုပြီးဟိုလာပြောတယ်အာပြောတော့ဟိုလာအဲ့လိုမျိုးတက်တော့စတုံးနဲ့မြမဝတ်စုံနဲ့တော့ဖြစ်သွားတယ်အဲ့ခါကျပရိသတ်တွေကအာနည်းနည်းရင့်နေဟိုလာနဲ့မလိုက်ဘူးအဲ့လိုလဲပြောကြပေါ့နော်ဒီကတော့ဟိုလာအဲ့စတုံးထုံးမင်းလဲဒီတိုင်းမနေဘူးဆိုင်ရှင်တွေကတချင်းဆိုခိုင်းဟိုလာဆိုပေးတယ်အချင်းဆိုကဆိုတော့အညီမဆိုရင်တချင်းဆိုတလို့မျိုးအဲ့လိုလေးပေါ့နော်ဒါပေမဲ့ဟိုလာရင်းနှသားခင်ခင်းပဲလေအဲ့ဆိုတော့ဒီဇက်ကောင်ရဟိုလာဟုတ်တယ်ဆိုတော့ပရိသတ်ကအများကြီးနားလေပေးပါတယ်ဟုတ်ဟုတ်ပရိသတ်ကလည်းအရင်နှသားခင်ခင်းရင်းထားရဲ့ချင်းပေးထားရဲ့အတိုင်းပဲဟုတ်တယ်အရန်တောင်းဆိုကြတယ်ဟုတ်တယ်ပြိသက်ကအရန်တောင်းဆိုလို့အရင်နှသားခခင်ပုံစံလေးနဲ့ဝတ်ပြီးတော့ပွဲတက်ဖြစ်တာလည်းများတယ်ဒီနေ့ကတော့အပြင်ဒီဇိုင်းလေးပါပဲဟုတ်အဝီလာတော့ကိုယ်ကရင်နှသားခခင်ဆိုတော့ရင်နှသားခခင်လို့ဝတ်ရတာကြိုက်တာပေါ့နော်အဲ့လိုမျိုးရင်နှသားခခင်ဝတ်ဆောင်လိုက်ကိုယ်ကရင်နှသားခခင်ဖြစ်သွားတယ်လို့မျိုးပြန်ပြီးတော့အဲ့ဒီငွေတက်လေးပြန်ရတယ်ပြီးတော့ပြိသက်ကလည်းဟိုလောက်ဒီခခင်ဇက်ကောင်နဲ့အတိမတ်ပြုတ်ပေးထားတာဆိုတော့အဲ့ဒီဝတ်ဆောင်လေးဝတ်ရလို့ရှင်တော့အရန်လည်းပျော်တယ်ပြီးတော့အမှတ်တရလေးလည်းပို့ပြီးဖြစ်တာပေါ့နော်အာပြီးတော့ဒီဇလန်းတွေဟိုဘလောက်ထိပေါ့မြောက်အောင်မြင်လဲဆိုတာကအဲဝီလာရဲ့အလုံးလုံးတဲ့အပေါ်မှာအလုံးလုံးရတဲ့အပေါ်မှာမူတည်ပြီးတော့ကြည့်လို့လည်းရတယ်ဇကာကြီးရဲ့ဒီဘလောက်ထိဒီဇကာကြီးကတာသွားလဲအောင်မြင်မှုရလဲဆိုတော့ဆိုင်ရှင်နေရပါဘူးလားယွန်းသားခင်ခင်ပျော်ဝီလာကြီးလို့နာမည်ရေးတယ်ပြော့ယွန်းသားခင်ခင်လို့မျိုးဝတ်ပေးပါဆိုတောင်းဆိုလာတဲ့ခါကျတော့ဝီလာပို့ပြီးတော့ပျော်ရတာပေါ့နော်အမှတ်တရလေးလဲဖြည့်ရတာပေါ့ဟုတ်ဒီဂရဟမ်ပဲဒီမိုဘိုင်းကဆိုလို့ရှင်လဲဝီလာကိုအဲသူတို့ကပေါ့နော်အဲနာမည်ကြော်ညာတဲ့အခါမှာ
ยินดีด้วยคิงคิงสบายดีไหมลิจอนยาบีออกมาพี่เราเพจจุ๊บเช็ดแต่ก็เลยเวลาอะไรอย่าลืมบ่เนาะตัวมีอะไรนี่บีเราเราไปบ้านเลยคิงคิงซีซั่นทูเราเวลาตื่นเช้าท่าเราดีกุหลาบสีลานี่สแลนด์เวลีบ่เนี่ยกูนั่งลานี่สแลนด์เวลีปีต่อลูกเชนยินดีด้วยคิงคิงซีซั่นทูเปลี่ยนใจไม่รู้เปล่าเลยยินดีด้วยคิงคิงโอ้โปรโมชั่นเป็นตัวต่างมายังว่าเวลาเราเช็ดดีโอ การลำบิดอีกบ่เนาะสอดีโปรโมชั่นจอนยาเมย์ยับบ่เอลูสระเวลาใส่ดีต้องลาบายเนี่ยดีลีลาบายเนี่ยมาลาบาเมลูดีกูเลชิลาเนี่ยการลีบีวายลาบาเมลูเขาโอเคว่าทีนี้เราเวลาก้ากรีแฮมเบย์บ่เนาะกรีแฮมเบย์มูวายเนี่ยตัวดีไลน์ได้อาวันทูโฟกราอุปนิงโกยินดีด้วยคิงคิงเนี่ยบ่เนาะเพจจุ๊บเพื่อเพื่อนเป็นมาพิเศษไปเอ็ดเจ้ามือเวลาที่เนี่ยยาวชิมีพิเศษไปเย้เนี่ยล่ะโอเคโอ้ยเป็นว่าล่ะสอ เราหลังจากนั้นสั่งลิมาบ่เนาะวิชาเมลุส่งเพื่อเราวิชาเมื่อสักครู่แต่พี่ๆเนี่ยเราซาลิชอบอยู่เราวิชาเนี่ยเพราะปริตติยาเราเนื้อเนื้อก็มันไปจ้าบ่เนาะเราเข้าไปเชนเนี่ยตอนนี้เนี่ยโหแต่จีเอปงบ่าวเดบ่เอาลูกก็มันเลยไล่ไล่พับเจ็ดไล่พับเจ็ดขาจ้ารอปริตติยาใส่ใจจ้าบ่เนาะกูจ้าเนี่ยเนี่ยช็อต dress เลยเนี่ยตัวเลยเนี่ยแต่เมื่อเวลาเลยเล็บเจ็ดตีบ่ายเต็มมือเจ็ดขาจ้ารอเกลี่ยเนี่ยบ่เนาะเวลาดีไซน์น่า กูยังว่าชอบไปทาบ้าเหรอดีกรีแฮมเบย์บอกเนาะดีแต่ดาววันทูโฟสั่งเต็มพุงเวียมาสโลเชนสั่งมาลาเวลูเชนแล้วสั่งมาสั่งอะไรสั่งไปเยอะบอกเนาะสุดละสั่งงามอยู่พี่ว่าลูเชนเช็ดเช่นไหนเช็ดเช่นเปล่าบอกเนาะปลาหมึกปลาแกงแซมไม่ปลาดิปลาเลสเอาเวลาไปเยอะไหมเนาะตัวเซดิงงาดิงตงดิงตะดิงงาดังตะดังงาดังบอกเนาะ ส่งมาชีเลยบ่เนาะเสด็จนางไปเลยสำหรับมาส่งเนาะฟงตัวลงเวลาเนี่ยตัวอะไรมิวดีอะไรวิสามุนเดือดแข็งซ้ำไหมบ่แบบดีกรีแฮมเบย์มันปากแก่เลยตัวเป็นแม่ปีต่อไปประมาณเจ็ดกุ้งแกงแซมเมก้าเฟย์ไวล์นั่นแสงกวนนี่มาลาเซียนนี่ที่อาจจะขาดเผาไปไหมมันต่อไปปลาเลยสำหรับอีบายจะสีปลาเลยเป็นฟงว่างาลง ฟงอาลงไปเลยเป็นช่วงละสองอาเกวี่ยโอ้แม่เผาไปแม่เป็นทุเรียนเจนตัวแกงแซงเกวี่ยอันนี้เนี่ยเฟย์บอยนี่แสงกวนนี่เปล่าเอเปรล่ะกูอยากจะมาฟงตัวลงเวลูเชนอีบายกาดจีปีเราฟงอางาลงเป็นช่วงละสองอาเกวี่ยโอ้แม่ทับปีเราเผาไปจอมไปปะเนาะสำหรับดีโปรโมชั่นการอะไรมาเวลูเชนกูว่าดี ฟงเวลูเชนบอกเนาะดีแล้วสามเจ็ดสี่เดี๋ยวดีฟัสเซอร์ดีเดียร์เนาะดีสายพูดเวกาลาจะมาฟงลับยิ้มเมสโซเลอาคาเมบอกเนาะอาคาเมเมื่อกรีแฮมเบย์มูบายอาจจะต้องสั่งเงินลิซายน้องคนนั้นเลยสอแบบที่ปริตติเวเมสโซเลชันอามาแข่งจะอภิชีย์บอกเนาะอุลารามาอุลไลปัจจีอาจจะต้องเลสโซเนฟงนี่เลยมีอะไรชีย์เป็นอัสเซอร์รีเลชีย์เนาะซาฟิเลชีย์บอกเนาะสั่งที่คู่เรามาโอ้ยวันก็ยาลับชิดเดจามุลูฟงเวเมสโซเลชันกรีแฮมเบย์ดีมูบายอาในเบีย
ဒီဘက်ကနေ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 ဒီ